ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ། ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་མཆོག། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ཀ་ས་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་འགན་གནང་མཛད་མཁན་ནི་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནང་གཙོ་བོ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་ཀ་བོ་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་མཛད་མཁན་ནི། དེ་ནས་འགྲེལ་པ་དོན་གསལ་ཞུ་མཁན་པའི་ནང་ནས་གཞུང་གི་ནང་ཡོད་དོ་ནོག་སྐྱོད་པ་སང་། དེ་ནས་སྤྱི་ཡོངས་ནས་ང་དང་ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་ཟེར་ཏེ་དོན་ཚན་སྣ་ཁ་གསུམ་གསུངས་སེ་ཡོད་མཁན་ནང་བཞིན་ནས་དེ་ནས་ང་དང་མདང་སྔན་ལ་ཐོག་མར་དགེ་བ་ཀླད་ཀྱི་དོན་ནི་ནང་ང་མཚན་བཏགས་པ་དང་མཆོད་པར་བརྗོད་པ་བརྩམ་པར་དམ་བཅའ་བ་ཞུ་ཚར་ཏེ་ད་ང་དང་བར་དུ་དགེ་བ་གཞུང་དོན་དངོས་བཤད་པའི་གནས་སྐབས་སུ་ནང་ཡིན་ནོག་ཧ་ལ་ལེ། སྐྱོད་པ་སང་གཞུང་དོན་དངོས་སི་ནང་ང་མདོར་བསྡུས་ཏེ་བསྟན་པ་དང་རྒྱས་པར་བཤད་པ་སྣ་ཁ་གཉིས་ཡོད་མཁན་ནང་ནས་དག་ས་རྒྱས་བཤད་དི་སྐབས་ལ་སླེབས་ཏེ་ནོག་འོ་ད་ང་དང་ཀ་ཟུག་གི་ད་ཡིན་ནའང་གཙོ་བོ་ཆོས་ཆོས་སུ་འགྲོ་བ་ཞུ་ནའང་ཡང་ན་བློ་ཆོས་སུ་འགྲོ་བ་ནང་གཅིག་ཆོས་ལམ་དུ་འགྲོ་བ་ནང་གཉིས། ལམ་འཁྲུལ་བ་སེལ་བ་ནང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཟེར་ཏེ་ད་དེ་བོའི་དོན་དག་བཞི་བོ་ལ་ད་ང་དང་མདང་དེ་ནང་ནས་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བའི་སྐོར་ལ་མདོར་བསྡུས་ཤིག་ཞུས་ཏེ་ནོག་སྐྱོད་པ་སང་ནས་ད་གོ་མ་དེ་ནས་སངས་རྒྱས་འཁོར་བ་འཇིག་གི་རྣམ་འཕྲུལ་འགྲོ་མགོན་ཕག་མོ་གྲུ་པའི་ཀ་ཟུག་ང་དང་གོ་མ་ཆོས་ཆོས་སུ་འགྲོ་ཅེས་སི་ཕི་ཡ་གོ་མ་རང་ཆོས་ཆོས་སུ་མི་འགྲོ་བའི་ཀ་བོ་ཡིན་དེ་བོའི་ང་དང་སྐྱོན་པོ་ངོས་འཛིན་མཛད་དེ་དེ་ནས་ཆོས་ཆོས་སུ་འགྲོ་ཚུལ་བོ་གསུང་བ་མཛད་དོ་ལེ། ད་སྐྱོད་པ་སང་དེ་བོ་ལ་ད་ང་དང་ཚང་མ་ཆོས་ཆོས་སུ་མི་འགྲོ་བ་ཡང་ན་བློ་ཆོས་སུ་མི་འགྲོ་བའི་རྒྱུ་མཚན་ཅི་ནོག་ཟེར་ན་འཇིག་རྟེན་ཆོས་བརྒྱད་དེ་དེ་ནི་ཀ་ཟུག་ང་དང་ལམ་གུན་ནས་ཁ་ནས་ང་དང་རྐྱང་འགྲུལ་པ་སང་ན་ཆོས་ཆོས་སུ་མ་འགྲོ་བའི་ལུས་ཏེ་ནོག་སོང་པ་སང་གོ་མ་ད་འཇིག་རྟེན་ཆོས་བརྒྱད་པོ་ང་དང་སྤང་དགོས་ཤེས་ཅན་དེ་བོ་ཁྱེར་ཏེ་ན་མདོར་བསྡུས་ན་དེ་ནས་རང་ཐད་པོ་ནང་དགའ་མོ་ཚོར་མཁན་ཚང་མ་འདོད་ཆགས། དེ་ན་གཙོ་བོ་རང་མ་འགྲིག་མཁན་ནང་མ་ཐད་དེ་རིགས་ཚང་མ་དེ་ནས་ཀ་ཟུག་ཞེ་སྡང་། དེ་ནས་འདོད་ཆགས་ནང་ཞེ་སྡང་གཉིས་ཀ་ཡོད་པ་སང་གཏི་མུག་པོ་རང་བཞིན་ནས་དེ་ནས་ཡོད་དེ་ནོག་གསུངས་སོ། ད་དེ་བས་ན་འཇིག་རྟེན་ཆོས་བརྒྱད་པོ་བསྡུ་ཚུལ་པོ་གསུངས་ཏེ་ནོག་ཧ་ལ་ལེ། དཔེར་ན་ང་དང་མདང་ཀ་བོ་རང་ཐོབ་གོ་ས་རྒྱུ་དཔལ་འབྱོར་ཙོགས་ཐོབ་ན་ཐད་པོ་ཆ་ཅེས་དང་། དེ་ནས་དེ་ན་གཙོ་བོ་ང་དང་གཏམ་སྙན་གྲགས་ཡོང་ན་ཐད་པོ་ཆ་ཅེས་དང་། དེ་ནས་ང་དང་འཇིག་རྟེན་ནི་ན་གནས་སྐབས་པའི་སྐྱིད་པོ་ཞིག་ཡོང་ན་ཐད་པོ་ཆ་ཅེས་དང་། ཡ་དེ་ནས་ང་དང་སུ་ཞིག་གི་བསྟོད་ར་བཏང་མཁན་ཅིག་ཡོད་ན་རང་དགའ་མཁན་པོ་དེ་ཞིག་བོ་འདོད་ཆགས་ཀྱི་ནང་འདུས་ཏེ་ནོག་དེ་ནི་ཀ་ཟུག་ང་དང་ད་རྒྱུ་དཔལ་འབྱོར་ནང་ཐོབ་གོ་ས་ཞིག་མ་ཐོབ་ན་མི་ཐད་ཅེས་ཟེར་ནང་། ད་དེ་ན་གཙོ་བོ་ཁྱེར་ཏེ་ན་གཏམ་སྙན་གྲགས་ཤིག་མེད་ན་མི་ཐད་ཅེས་ཟེར་ནང་། ད་དག་སའི་གནས་སྐབས་ལ་ང་དང་སྡུག་བསྔལ་ཞིག་ཡོང་བ་ན་དེ་ནི་དེ་བོ་མི་ཐད་ཅེས་ཟེར་ནང་། སུ་ཞིག་གིས་ང་དང་སྐྱོན་ལ་ལྟས་ཏེ་ང་དང་མ་དྲ་བཏང་མཁན་ཡོད་ན་སྐྱོན་ཕིང་མཁན་ཡོད་ན་དེ་བོ་ལ་མི་ཐད་ཅེས་སི་གཞི་བོ་ཞེ་སྡང་ངི་འདུས་ཏེ་ནོག་གསུངས་ཏེ་འདུག་པ་ལེ། ད་གཏི་མུག་པོ་ཁྱེར་ཏེ་ན་དེ་གཉིས་ཀའི་ནང་རང་བཞིན་ནི་ཁོ་རང་ཁྱབ་སྟེ་ཡོད་དེ་ནོག་གསུངས་པ་མཛད་དེ་ནོག་གསུངས་པ་ས་ནས་ད་ང་དང་ཡིན་དང་སློབ་དཔོན་འཕགས་པ་ཡང་ན་དཔལ་མགོན་འཕགས་པ་མགོན་པོ་ཀླུ་སྒྲུབ་པའི་བཤེས་སྤྲིང་གི་ནང་འཇིག་རྟེན་མཁྱེན་པ་རྙེད་དང་མ་རྙེད་དང་། གྲགས་དང་མ་གྲགས་བདེ་དང་མི་བདེ་དང་། བསྟོད་སྨད་ཅེས་བྱ་འཇིག་རྟེན་ཆོས་བརྒྱད་པོ། ཁྱོད་ཀྱི་ཡིད་ཡུལ་མིན་པར་མགོ་སྙོམས་མཛོད་གསུངས་སོ། ད་དོན་དག་པོ་ཁྱེར་ཏེ་ན་འོ་དེ་ཚོ་འཇིག་རྟེན་ཆོས་བརྒྱད་དེ་ནང་ང་ བསམ་པ་དང་བཅས་པོ་མ་ནི་མ་འགྲིག་ག་ནོག། སོང་པ་སང་འཇིག་རྟེན་ཆོས་བརྒྱད་ནང་མ་འབྲེལ་ཁན་ནི་དེ་ནི་ང་དང་འཇིག་རྟེན་ཆོས་བརྒྱད་དེ་ན་མང་སྟེའང་བསམ་པ་ཤུགས་ཆེན་མོ་མ་ནི་མ་ཚད་ལ་དེ་བོ་དེ་ཙམ་ཞིག་ང་དང་ཅི་ཆོག་ག་རེ། ད་ཁག་ཆེན་མོ་ཞིག་གི་ཚུལ་ལ་མ་མཛད་ད་ཀ་བོ་སྣང་མེད་ཅིག་གི་ཚུལ་ལ་བོར་དགོས་ཤེས་པོ་མ་ཁག་ཆེན་མོ་ནོག་གསུངས་མཛད་དེ་ཅི་དོ། ད་སོང་པ་སང་ཅེས་གསུངས་པའི་ཆོས་ཆོས་སུ་མི་འགྲོ་བ། རང་གི་སེམས་ལ་རག་ལས་ཏེ། ད་སོང་པ་སང་ནི་བདེན་པའི་རང་ང་དང་ཆོས་ཆོས་སི་ནང་ཆ་རུ་བ་ཆ་མི་རུག་ཟེར་ཁན་བོ་གཙོ་བོ་ཁྱེད་ད་ན་རང་གི་བསམ་པའི་ཁ་རག་ལས་ཏེ་ཡོད་དེ་ནོག་གསུངས་འདུག་ཨ། ད་བདེན་པའི་མདང་ན་ཞུ་ཁན་ཚོ་བ་ཆོས་ཆོས་སུ་འགྲོ་བ་ཟེར་ནའང་འདྲ། ཡང་ན་བློ་ཆོས་སུ་འགྲོ་བ་ཟེར་ནའང་འདྲ། གཙོ་བོ་ཁྱེད་ད་ན་རང་གི་ཐུགས་བསམ་སལ་ཅེས་པའི་ཁ་ནས་རག་ལས་ཏེ་ཡོད་དེ་ནོག་གསུངས་ཏེ། ད་དེ་བོའང་ཅི་ཡིན་ཀྱག་ཞུ་ན། ད་ཁ་ཟུག་ང་དང་དགེ་བ་ནང་སྡིག་པ་ཅི་ཞིག་ཡོད་ནའང་དེ་ཚང་མ་གཙོ་བོ་དེ་ནི་ནང་པ་སངས་རྒྱས་པའི་གཞུང་ངི་ཁ་ང་དང་སེམས་པའི་ཁ་ཐུགས་བསམ་སལ་སྟངས་པའི་ཁ་རག་ལས་ཏེ་ཡོད་དེ་ནོག་ལེ། སྐྱོད་པ་ས་ནི་དེ་ནི་ང་དང་ཨི་ནང་དང་ཕྱག་དཔེ་ནང་ང་རྩ་བ་སྨན་ནི་ན་ཀ་ཏོ་སྡོང་པོ་ནང་ཡལ་ག་དེ་ནི་ལོ་འདབ་ཚང་མའང་སྨན་ནི་འབྲས་བུ་ཅན་ཅིག་ག་འགྱུར་ར་ནོག། ད་དེ་བོ་ང་དང་རང་ངི་མགོ་མེ་མགོ་མེ་བསམ་བློ་ཁྱེར་སྟངས་པོ་རྒྱལ་ལ་ཅིག་ཡོད་ན་དེ་ཁ་ནས་ལས་ཅོ་ཅེས་ཅན་པོ་ཚང་མ་ཕན་ཐོགས་ཤེས་ཅན་ནི་ལས་ཤིག་ག་འགྱུར་ར་ནོག་གསུངས་ཏེ་འདུག་ཨ། རྩ་བ་དུག་ཡིན་ན་སྡོང་པོ་ནང་ཡལ་ག་ལོ་འདབ་ཚང་མའང་དེ་ནི་འབྲས་བུ་དེ་ཚང་མ་ཁྱེད་ད་ན་དུག་རང་བཞིན་ཅན་ཅིག་ཡིན་ནོག། སོང་པ་སང་མགོ་མེ་ཐུགས་བསམ་སལ་སྟངས་པོ་རྒྱལ་ལ་ཅིག་ཁྱེར་ཉན་ན་མེད་ན་དེ་ནི་སྟིང་ཅིག་ཡོང་ཅེས་ཅན་ནི་དེ་ལས་པོ་ཚང་མའང་དེ་ཙམ་འབྲས་བུ་རྒྱལ་ལ་ཅིག་ནང་ཕན་ཐོགས་ཤེས་ཅན་ཅིག་ག་འགྱུར་ར་མ་ནོག་གསུངས་ཏེ། ད་དེ་བས་ན་ན་གཙོ་བོ་དག་ས་ང་དང་འཇིག་རྟེན་ཆོས་བརྒྱད་ནང་འབྲེལ་ན་དུག་ཡིན་ཁན་ཙོགས་དང་འཇིག་རྟེན་ཆོས་བརྒྱད་དེ་ཁ་ཐུགས་བསམ་དེ་ཙམ་ཅིག་མེད་པ་བསམ་པ་ལགས་མོ་བཟང་པོ་ཞིག་ཡོད་ན་དེ་བོ་དེ་ནི་སྨན་ཡིན་ཁན་ཡིན་ཟེར་ཏེ་དོན་དག་དེ་བོ་གསུངས་པ་ཟེར་ཏེ་འདུག་ཨ། ད་དེ་གསུངས་པ་ས་ནི་ང་དང་ཡིན། དཔེར་ན་སངས་རྒྱས་བཅོམ་ལྡན་འདས་སི་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་ཐམས་ཅད་ཀྱི། འདུལ་བ་བསྡུས་ཏེ་བསྟན་པ་ཡིན་གསུངས་སོ། གསུངས་པ་ས་ནི་ང་དང་ཡིན། ད་གཙོ་བོ་ཁྱེད་དེ་ན་དགེ་བ་ནང་མི་དགེ་བ་ཟེར་ཁན་བོ་སེམས་མི་ཁ་རག་ལས་ཏེ་ནོག། ད་དེ་ཙོགས་སེ་ང་དང་དགེ་བའི་རིགས་པོ་སུ་ཚང་མས་ཉན་ཁན་བོ་མཛད་དགོས་ཤེས་དང་མི་དགེ་བའི་རིགས་པོ་སུ་ཚང་མས་མཛད་མི་དགོས་ཤེས་ཅན་བོ་མ་ཁག་ཆེན་མོ་ཡིན་ཁན་མ་ནི་ཨི་བོ་དེ་ནི་ང་དང་དགེ་བ་ཞིག་ཡིན་ན་གྲྭ་པ་བླ་མ་གཅིག་པོ་ཞིག་གིས་མཛད་དགོས་ཤེས་དང་མི་སྐྱ་རིགས་བོ་ནི་དེ་ནི་ང་དང་མི་དགེ་བའི་ལས་ཀུན་མཛད་ནའང་དེ་ཙམ་ཞིག་ཅང་ཅི་ཤོག་ག་རེ་ང་དང་ཉེས་པ་མི་ཕོག་ཅེས་ཡིན་ཁན་མ་ནི་མེད་པ། ད་ང་དང་རང་ངི་དེ་ནི་ཁ་ཟུག་ང་དང་ཨི་ཚང་མ་སེམས་མི་ནང་བདེ་སྐྱིད་ཐོབ་ཅེས་སི་ཕི་ཡ། ཚེ་འདི་གཅིག་པོ་མིན་པ་ཚེ་ཕྱི་མའི་དོན་ལ་བདེ་སྐྱིད་ཐོབ་ཅེས་སི་དགོས་ས་ན་སུ་ཞིག་ནང་དགེ་བའི་ལམ་པོ་ཡོང་དགོས་ས་ནོག། དེ་ནི་བདེ་སྐྱིད་ཅིག་གལ་ཏེ་སྐད་ང་དང་དགོས་ཤེས་མེད་ན་ད་ཁོ་ཨི་ཚང་མ་ང་དང་འཇིག་རྟེན་ཆོས་བརྒྱད་ནང་དེ་ནང་ཕུགས་སི་ཀ་བསམ་པ་མ་ནི་མེད་པ་དག་སེ་དག་སེ་ན་སྐབས་ལ་ང་དང་སྐྱིད་པོ་ཐོབ་ཅེས་ཅན་གོ་ན་འགྲིག་ནང་འབྲེལ་ནང་འགྲིག་ཡོད་ཀྱག་པོ་ཡིན་ན་ང་དང་ཚེ་འདི་ན་གཅིག་པོ་མིན་པར་ཚེ་ཕྱི་མར་གཙོ་བོ། དེ་ནས་དེ་ནང་ནས་ང་དང་ཐར་པ་གཅིག་པོ་ཙམ་མིན་པ་ཐམས་ཅད་མཁྱེན་པ་འོང་ང་དང་གཙོ་བོ་ཡིན་པ་སང་འདི་སྒྲུབ་ཅེས་སི་ཕི་ཡ་མེད་ཀྱི་མེད་ང་དང་ཚང་མས་སེམས་སི་ཐོག་པའི་ཁ་ནས་ཉམས་ལེན་མཛད་དགོས་ཤེས་མ་ཁག་ཆེན་མོ་ཡིན་ཁན་ཚོ་ལེ། སྐྱོད་པ་ས་ནི་སེམས་འདུལ་བ་ནི་ལེགས་པ་སྟེ། སེམས་འདུལ་བ་ནི་བདེ་བ་ཐོབ་གསུངས་ད། ད་སེམས་མི་ཐོག་གི་ཁ་ཡོད་ཁན་སེམས་ནང་འབྲེལ་ཡོད་ཁན་ནི་སྒྲིབ་པའི་རིགས་པོ་ཚང་མ་གཙུག་པོ་ངན་པའི་རིགས་པོ་ཚང་མ་ལགས་མོ་ཅོས་ཏེ་ང་དང་འཕེལ་ཐུབ་པ་ན་མེད་ཁན་ཅོ་ཐུབ་པ་ན་དེ་ང་དང་སེམས་པ་བོ་འདུལ་ཏེ་ནོག། སེམས་པ་བོ་ལགས་མོ་གྱུར་ཏེ་ནོག། འོ་དེ་ནི་དེ་བོ་མ་རྒྱལ་ལ་ནོག། དེ་ནི་དེ་བོའི་སེམས་པ་ལགས་མོ་ཅོ་ཐུབ་ན་ང་དང་འཇིག་རྟེན་ནི་ཁ་ཅི་ང་དང་དཀའ་ངལ་བར་དོ་ནག་ཆེན་མོ་ཞིག་འཕྲད་ད་ཡོད་ནའང་རང་གི་སེམས་པ་བོ་ལགས་མོ་ཡོད་ཁན་པའི་རྗེས་སུ་སེམས་པ་བོ་པ་སེམས་པ་ཆེན་མོ་གྱུར་ཏེ་ཅི་ཚང་མའི་ཁ་གདོང་ལེན་ཅོ་ཐུབ་ཅེས་ཅན་ཡོང་ང་ཀྱག། སོང་པ་ས་ནི་སེམས་འདུལ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག་ད། སོང་པ་ད་ང་དང་དྷརྨ་ཞུ་ཁན་ནི་དོན་དག་པོ་ཁྱེད་ན་གཙོ་བོ་ང་དང་དོན་དག་ཚང་མ་ཧ་གོ་ཅེས་སི་ཕི་ཡ། དེ་ནི་དེ་དོན་དག་ཁྱེད་ན་ཆོས་སི་དོན་དག་ཚང་མ་ཧ་གོ་ཅེས་སི་ཕི་ཡ། ཆོས་སི་དོན་དག་པོ་ཁྱེད་ན་གཙོ་བོ་དེ་ནི་ང་དང་ཀའོ་རང་གི་སེམས་མི་ཁ་འགྱུར་བ་ཁྱོང་ཅེས་སི་ཕི་ཡ་དོན་དག་འབྲེལ་དགོས་སུ་འདུག་ཨ་ལེ། འོ་དེ་སྐྱོད་པ་ས་ནི་ད་དེ་ཙོགས་སི་སེམས་མི་ཀའོ་ཁྱེད་ན་གཙུག་པོ་ངན་པའི་རིགས་མེད་ཁན་ཅོ་ཅེས་སི་ཕི་ཡ། ད་སེམས་པ་ཚང་མའི་སང་རྒྱལ་ཤོས་པོ་ཅི་གྱུར་ཏེ་ཡོད་ནོག་ཞུ་ན། དེ་ནི་བྱང་ཆུབ་ཀྱི་སེམས་ཀྱིས་ཀུན་ནས་བསླངས་པའི་ལུས་ངག་ཡིད་གསུམ་གྱི་ལས་ཅི་བྱས་པ་ཐམས་ཅད་དགེ་བ་ཡིན་ཏེ་གསུངས་སུ་འདུག། ད་སེམས་པ་ཚང་མའི་སང་རྒྱལ་ཤོས་མཆོག་ཏུ་གྱུར་པ་བོ་བྱང་ཆུབ་པའི་སེམས་ཡིན་ནོག། གསུངས་པ་ས་ནི་ཨི་ཙོགས་སི་བྱང་ཆུབ་པའི་སེམས་ཡིན་ང་དང་འགོ་འཛུགས་ཅོས་ཏེ། དེ་བོའི་ཁ་ནས་རང་ལུས་སི་ཁ་ནས་ངག་སི་ཁ་ནས་ཅི་ཞིག་ལས་ཤིག་ཅོ་ནའང་ཚང་མ་དེ་ནི་ང་དང་དགེ་བ་གྱུར་རེ་གསུངས་འདུག། འོ་ད་དེ་སྐྱོད་པ་སང་ནི། ད་སྐྱོབ་པ་རིན་པོ་ཆེ་དགོངས་གཅིག་གུན་ནི་ནང་ང་དེ་ནས་འགྲེལ་པ་འོ་ནི་ན་དེའུ་གསུངས་ཏེ་འདུག་ལེ། དཔེར་ན་ཆོས་ཀུན་སྔོན་དུ་ཡིད་འགྲོ་ཡིད་གཙོ་ཡིན་གསུངས་སོ། ད་ཚང་མའི་སང་སྔན་ལ་ཁག་ཆེ་ཤོས་པོ་དེ་ནས་སེམས་ཡང་ན་ང་ཏང་ཐུགས་བསམ་སལ་ཐངས་པོ་རང་རག་ལས་ཏེ་ཡོད་དེ་ནོག། དེ་ནས་ལུས་དང་ངག་གཉིས་ཀ་ཁྱེར་ཏེ་ན་དེ་གཡོག་པོ་ཙོགས་ཤིག་གྱུར་ཏེ་ཡོད་དེ་ནོག། སེམས་པོ་ཁྱེར་ཏེ་ན་དེ་བས་དེ་ནི་ང་ཏང་ལུས་དང་ངག་གཉིས་ཀ་ག་ནས་ག་རུ་ཁྱེར་དགོས་ཤེས་ཅན་ཡིན་ཁན་ནི་ཁོའི་ལ་དེ་ནི་དབང་ཆ་ཡོད་ཁན་ཙོགས་པོ་གྱུར་ཏེ་ཡོད་དེ་ནོག། སོང་པ་སང་ད་ང་ཏང་སེམས་ཚང་མའི་སང་ཁག་ཆེན་མོ་ཡིན་པ་སང་ཚང་མའི་སང་རྒྱལ་ཤོས་སི་སེམས་པོ་བྱང་ཆུབ་པའི་སེམས་ཡིན་ཀྱག། ད་བྱང་ཆུབ་པའི་སེམས་མི་ཐོག་ནས་དེ་ནི་ང་ཏང་ལུས་ངག་ཡིད་གསུམ་མི་ལས་ཀ་ཟུག་ཞིག་མཛད་ན་ནང་དེ་ཚང་མ་དགེ་བ་འགྱུར་རེད། དེའི་རྒྱུ་མཚན་བྱང་ས་ལས་བྱང་ཆུབ་སེམས་ཀྱི་སེམས་དེ་ཐོག་མར་ཐོག་མ་དང་བར། བྱང་ཆུབ་པའི་སེམས་དེ་ཐོག་མ་དང་བར་དང་ཐ་མ་ཞུས་ཏེ་འདུག། ད་ཡི་གེ་ཙ་པིག་ཞིག་གི་ཟུག་ཡི་གེ་བོ་ནོར་ཏེ་བྲིས་འདུག་ལེ། ཐ་མ་ཐམས་ཅད་དུ་དགེ་བའི་ཕྱིར་རོ་ཞུས་ཏེ་ད། སྐྱོད་པ་སང་བྱང་ཆུབ་པའི་སེམས་པོ་ཚང་མའི་སང་ཁག་ཆེན་མོ་ཡིན་པ་སང་དེ་བའི་རྒྱུ་མཚན་ལ་བརྟེན་ཏེ་བྱང་ཆུབ་པའི་སེམས་པོ་ཁྱེར་ཏེ་ན་མ་གོ་མའི་གནས་སྐབས་ལ་ཡིན་འགྲོ། ང་ཏང་ལམ་ཉམས་ལེན་བཅོས་ནས་སྐབས་ལ་ཡིན་འགྲོ། རྟིང་མཇུག་གི་ནང་དེ་བོ་ཁ་དེ་ནི་མ་གོ་ཤེས་ཅན་མ་ཁག་ཆེན་མོ་ཡིན་གསུངས་ཏེ། འོ་ད་དེ་ནི་ང་ཏང་དག་ས་ཅི་ཆོག་གི་རེད། བྱང་ཆུབ་པའི་སེམས་པོ་དེ་ནི་ང་ཏང་ད་སྐྱེ་ཅེས་ཅན་ནི་རྒྱུ་མ་མང་པོ་ཞིག་ཡོད་ཀྱག། སོང་པ་སང་ནི་བྱང་ཆུབ་པའི་སེམས་སྐྱེ་ཅེས་ཅན་ནི་གོ་མ་རྒྱུ་ཁྱེར་ཏེ་ན་དེ་ནི་ང་ཏང་དག་ས་རྒྱུ་འབྲས་མན་ངག་བདུན་ནི་ཁ་ནས་ཉམས་ལེན་མཛད་ཅེས་ཤིག་དང་། དེ་ནི་དེ་ན་ཚོ་བ་ཡང་ང་ཏང་ད་ཅི་ཆོག་ང་ཏང་ཞི་གནས་དང་འབྲེལ་ཏེ་ང་ཏང་བྱང་ཆུབ་པའི་སེམས་ལེན་ཅེས་ཅན་ནང་གཉིས་ཡོང་ནོག་ཁ་ལ་ལེ། ད་དེ་ནང་ནས་རྒྱུ་འབྲས་མན་ངག་བདུན་པོ་གཙོ་བོ་ཡིན་ཀྱག། ད་སོང་པ་སང་དེ་ནང་ནས་དེ་རིང་གོ་མ་མ་ཤེས་པ་དྲིན་དྲན་པ་དྲིན་གཟོ་བ་ཡིད་འོང་གི་བྱམས་པ་ལྷག་བསམ་ཀུན་རྫོབ་སེམས་བསྐྱེད་བཅོས་ཏེ། ད་སོང་པ་སང་ནི་ད་དེ་ནང་ནས་བྱང་ཆུབ་པའི་སེམས་སྐྱེ་ཅེས་ལ་དེ་རིང་གོ་མ་སྙིང་རྗེའི་སེམས་རྒྱལ་ལ་ཞིག་སྐྱེ་དགོས་ཟེར་ཏེ་གསུངས་འདུག་བ། ད་སྙིང་རྗེའི་སེམས་རྒྱལ་ལ་ཡོང་ཅེས་ལ་བྱམས་པའི་སེམས་ཤིག་སྐྱེ་དགོས་ཟེར་ཏེ་གསུངས་འདུག་བ། ད་བྱམས་པའི་སེམས་རྒྱལ་ལ་ཡོང་ཅེས་ལ་དེ་རིང་ང་ཏང་དྲིན་ང་ཏང་ཨ་བ་དྲིན་ལན་འཇལ་ཅེས་པོ་རང་ཁག་ཆེན་མོ་ཡིན། དྲིན་ལན་འཇལ་ཅེས་པོ་ལ་དེ་ནི་ང་ཏང་དེ་ནི་དྲིན་དྲན་དགོས་ས་ནོག། ད་དེ་ཙོགས་སེ་དྲིན་བོ་ཁྱེར་ཏེ་ན་ཚང་མའི་སང་ཁག་ཆེན་འགོ་འཛུགས་བཅོས་ཟེར་ན་རང་གི་ཕ་མའི་ཁ་ནས་དེ་ནི་དྲིན་དྲན་ཏེ། དེའི་ཁ་ནས་དེ་ནི་ང་ཏང་རྒྱ་སྐྱེད་དེ་ཀུ་ལེ་ཀུ་ལེ་དེ་ནི་སེམས་ཅན་ཚང་མའི་བཀའ་དྲིན་དྲན་ཏེ་དེའི་ཁ་ནས་ང་ཏང་བྱམས་པ་སྐྱེས། བྱམས་པའི་སྟེང་ནས་དེ་ནི་ང་ཏང་ག་བོ་ཁྱེར་ཏེ་ན་དྲིན་དྲན་པ་དེ་སྟེང་ནས་དྲིན་གཟོ་དྲིན་འཇལ་ཅེས་སི་ཕི་ཡ། དེ་ནི་དེ་ཁ་ནས་ཁྱེར་ཏེ་ན་ཡིད་འོང་གི་བྱམས་པ་ཟེར་མཁན་པོ་གཞི་ནས་སྐྱེས། དེ་ཁ་ནས་དེ་ནི་ང་ཏང་སེམས་ག་བོ་སྙིང་རྗེ་ཟེར་མཁན་པོ་སྐྱེས་ཟེར་ཏེ་གསུངས་འདུག། ད་གསུངས་པ་སང་ནི་བྱམས་པ་ནང་སྙིང་རྗེ་ཞུ་མཁན་པོ་གཙོ་བོ་དེ་ནི་ག་ཟུག་སེམས་ཅན་ཚང་མ་བདེ་བ་ཐོབ་པས་ན་བསམ་མཁན་ནི་དེ་བསམ་པ་བོ་ལ་བྱམས་པའི་སེམས་ཞུ་གི་ཁ་ལ་ལེ། དེ་ནི་སེམས་ཅན་ཚང་མར་སྡུག་བསྔལ་མ་མང་པོ་འདུག། གསུངས་པ་སང་ཨི་ཚང་མར་སྡུག་བསྔལ་ལས་ག་ཟུག་ལའང་ཐར་པས་ན་བསམ་མཁན་ནི་ཐུགས་བསམ་པོ་སྙིང་རྗེའི་སེམས། དེ་ནི་དེ་ཙོགས་སེ་བྱམས་པ་ནང་སྙིང་རྗེའི་སེམས་སི་ཁ་ཐུགས་བསམ་མ་མང་པོ་སལ་ཚར་བའི་སྟིང་ན་དེ་ནི་ཀུ་ལེ་ཀུ་ལེ་བྱང་ཆུབ་པའི་སེམས་ཞུ་མཁན་པོ་སྐྱེ་ནོག་མ་ནི་གཞན་ང་ཏང་བྱང་ཆུབ་པའི་སེམས་ཞུ་མཁན་པོ་ལས་སླ་མོ་ཅིག་མ་ནི་མེན་ཀྱག་ཁ་ལ་ལེ། གསུངས་པ་ད་དེ་ཙོགས་སེ་བྱང་ཆུབ་པའི་སེམས་པོ་གོ་མ་ང་ཏང་ཆོས་མཛད་མཁན་འགོ་འཛུགས་མཛད་དེ་གནས་སྐབས་ལ་དགོས་ས་ནོག་ལ། སྟིང་ནས་ཆོས་སི་ཉམས་ལེན་ནི་ཚིར་ཀ་འོན་རྒྱུན་སྐྱོང་བའི་གནས་སྐབས་ལ་དགོས་ས་ནོག་ལ། ཉམས་ལེན་ནི་ཚིར་ཀ་མཐར་ཕྱིན་ཚར་བའི་སྟིང་ན་ཡང་དེ་བྱང་ཆུབ་པའི་སེམས་ཞུ་མཁན་པོ་དགོས་ས་ནོག། དེ་གསུངས་པ་སང་ཐོག་མཐའ་བར་གསུམ་དུ་དགེ་བ་ཡོད་མཁན་བྱང་ཆུབ་པའི་སེམས་གྱུར་ཏེ་ཡོད་ཟེར་ཏེ་གསུངས་ཏེ་ཀྱག་ཁ་ལ་ལེ། ད་དེ་ཟུག་ཡིན་མཁན་པའི་རྗེས་སུ་དེ་ནི་ང་ཏང་སངས་རྒྱས་བཅོམ་ལྡན་འདས་སི་དེ་ནི་དག་ས་ཐོག་མ་བར་དང་མཐར་དགེ་བ། འདས་པའི་སངས་རྒྱས་རྣམས་ཀྱིས་གསུངས། མ་འོངས་རྣམས་ཀྱང་གསུང་འགྱུར་ལ། ད་ལྟར་འབྱུང་བའི་རྫོགས་སངས་རྒྱས། ཡང་ནས་ཡང་དུ་ཡང་དང་ཡང་དུ་གསུངས་པ་གང་། གསུངས་སོ། འོ་ད་དེ་ནི་ང་ཏང་ཐོག་མཐའ་བར་གསུམ་དུ་དགེ་བ་ཡིན་མཁན་བྱང་ཆུབ་པའི་སེམས་གྱུར་ཏེ་ཡོད་དེ་ནོག། ད་གསུངས་པ་སང་ནི་བྱང་ཆུབ་པའི་སེམས་པོ་ང་ཏང་ཆོས་སི་ཉམས་ལེན་ནི་ཚིར་ཀ་གོ་མ་གོ་མའི་ཁ་ཁྱོང་དགོས་ཤེས་ཅན་གོ་མ་ཁག་ཆེན་མོ་ཡིན་ནོག་ཟེར་ཏེ་ད་དེ་བོ་གསུངས་པ་མཛད་དེ་འདུག་པ་ལེ། དེ་ལྟར་ཆོས་ཆོས་སུ་མི་འགྲོ་བར་འཇིག་རྟེན་གྱི་ཆོས་རྣམ་པ་བརྒྱད་པོ་འབའ་ཞིག་གི་སྒོ་ནས་ཚེ་འདི་ཁོ་ན་དོན་དུ་གཉེར་བ་ཡིན་པས་ཞུས་ཏེ་ད། གསུངས་པ་སང་ནི་ང་ཏང་དེ་ལྟར་ཞུ་ན་ཁ་ཐོག་བ་དང་སྔན་ལ་བཤད་ཚར་མཁན་གསུངས་ཚར་མཁན་ནང་བཞིན་ནི་ཆོས་ཆོས་སུ་མི་འགྲོ་བ་ཟེར་མཁན་པོ་ཅི་ནོག་ཟེར་ན་མཉམ་པོ་འཇིག་རྟེན་ཆོས་བརྒྱད་པོ་ཡིན་ནོག་གསུངས་འདུག་ཨ་ལེ། འཇིག་རྟེན་ཆོས་བརྒྱད་པོ་འབའ་ཞིག་ཞུ་ན་འཇིག་རྟེན་ཆོས་བརྒྱད་ནང་ཁོ་རང་རང་འབྲེལ་ཏེ་སྐྱང་ང་ཏང་མི་ཚེ་གཅིག་ཕུད་བཏང་སྟེ་ནོག། དེ་བའི་ཁ་ནས་ཆོས་བརྒྱད་ལ་ཅིག་བཅོ་མ་ཐུབ་པ་ཡིན་ནོག་གསུངས་པ་མཛད་འདུག་ཨ། ད་སྐྱོད་པ་སང་ནི་ང་ཏང་བདེན་པའི་ཡིད་ནང་འབྲེལ་ཏེ། ང་དང་གྲྭ་པ་བླ་མ་ཞིག་ཡིན་འགྲོ་མི་སྐྱ་ཞིག་ཡིན་འགྲོ་སུ་དང་སུ་ཞིག་ན་ང་དང་འཇིག་རྟེན་ཆོས་བརྒྱད་ནང་འབྲེལ་ཏེ་དེ་ནི་ང་དང་མི་ཚེ་ནང་གོ་ཆོས་ཡང་ན་མི་ཚེ་སྐྱེལ་བཏང་ཅེས་ཅན་ཅིག་གི་མ་འཇིགས་སྣང་ཆེན་མོ་ཅན་ཅིག་ཡོད་དེ་ནོག་ལེ། གསུངས་པ་ས་ནི་དག་ས་ང་དང་ཡིན་དཔེར་ན་ཀུན་བཟང་བླ་མའི་ཞལ་ལུང་ངོ་ནས་ན་ང་དེ་ནི་བཀའ་གདམས་པའི་བླ་མ་དེ་ནི་དགེ་བཤེས་འབེན་ཞུ་མཁན་ཅིག་ཡོད་ཀྱག་ཞུ་རོ། ད་དགེ་བཤེས་འབེན་ཞུ་མཁན་པོ་ནམ་རྒྱུན་ཁོང་པ་མ་ནས་ཐུགས་བསམ་བཟང་པོ་སལ་མཁན་ཆོས་ཉམས་ལེན་རྒྱལ་ལ་མཛད་མཁན་ཅིག་ཡོད་མཁན་ཡིན་ཀྱག། ཡིན་ནའང་ཞག་ཤིག་ཁེ་ཏེ་ན་དེ་ནི་ཁོང་ཡོད་ཚེ་ཁ་ད་སྦྱིན་བདག་མི་མ་མང་པོ་ཞིག་མཇལ་ལ་སྐྱོད་དེ་ཟེར་ཏེ་ཞུས་པ་སང་དེ་ནི་ཁོང་མཇལ་ཁ་སལ་ཏེ་ད་དེ་སྦྱིན་བདག་པོ་ཚང་མ་མཇལ་ལ་ཡོང་ཅེས་ལ་མཇལ་ཁ་ཚང་པ་སལ་པ་སང་ན་དེ་ནི་ནམ་རྒྱུན་ཁོང་ཐུགས་ཁ་ཟུག་ང་དང་ཐུགས་དམ་མ་བཞུགས་ཟེར་ན་དམིགས་བསལ་ལས་མཆོད་བཤམས་མཛད་ཅེས་དང་དེ་ནི་མཆོད་པ་བཤམས་ཅེས་དེ་ཟུག་མ་ནི་མཛད་ད་མེད་ཀྱག་ཧ་ལ་ལེ། ད་དེ་ཞག་པོ་སྦྱིན་བདག་སྐྱོད་ཅེས་ཡིན་པ་སང་ན་དེ་ནི་པད་ཁོང་མ་ནི་འདྲ་ཆགས་པོ་མཛད་དེ། པད་ད་མ་ནི་ང་དང་མཆོད་བཤམས་ཚང་མ་ལགས་མོ་བཅོས་ཏེ་རྟིང་ཚང་མ་གཙང་མ་བཅོས་ཏེ་དེ་བས་ན་ཆུ་ཕུད་ཕུལ་ཏེ་འོ་ད་དེ་ནི་ང་དང་མཆོད་པ་རྒྱལ་ལ་བཅོས་ཏེ་བཤམས། མ་ཚད་པའི་རང་བཞུགས་ས་སེ་བཞུགས་ན་ཚང་མ་གི་དང་པད་གཙང་མ་ནང་ལགས་མོ་བཅོས་ཏེ་བཞུགས་ཏེ་ཡོད་མཁན་ཀྱག། འོ་ད་དེ་ཚང་མ་ཅབ་བཅོས་ཚར་པའི་རྟིང་ན། དེ་ནི་ཁོང་རང་རང་ཐུགས་བསམ་ཅིག་སལ་འདུག་ཨ། ཡ་ད་མདང་ཚག་པ་ངས་ཆོས་ཤིག་ད་བཅོ་ཡོད་པིན་པ་ཡིན་ནའང་མདང་ཚག་པ་ངས་མཆོད་པ་ཞིག་མ་ནི་བཤམས་མ་མེད་པིན་ཧ་ལ། ད་ཡིན་ན་དེ་རིང་ངས་མཆོད་པ་ཅི་ཕིའ་བཤམས་ཏེ་ནོག་བསམ་སྟེ་ཐུགས་བསམ་སལ་ན་ནི་འོ་ད་དེ་རིང་གཙོ་བོ་སྦྱིན་བདག་ཡོང་ཅེས་པའི་བཞག་སྟེ། དེ་ནི་སྦྱིན་བདག་ཀུན་ལ་ཅིག་ལྟ་ན་མཛད་ཅེས་སི་ཕིའ་ཨི་ཙོགས་མཆོད་པ་བཤམས་སོང་། ད་གསུངས་པ་སང་ནི་ཨི་ཙོགས་ལ་ཞུ་ཅེས་པོ་ད་བདེན་པའི་རང་འཇིག་རྟེན་ཆོས་བརྒྱད་ནང་འབྲེལ་ཏེ་ཡོད་མཁན་ནི་ལས་ཤིག་བཅོས་ཏེ་ནོག། གསུངས་པ་སང་ནི་ད་ཅི་ཞུ་ཆོག་ག་རེ། ད་ཨི་ཙོགས་སི་འཇིག་རྟེན་ཆོས་བརྒྱད་པོ་བཅོ་ཅེས་པོ་ད་དེ་ནི་མ་ནི་མ་འགྲིག་ཡིན་ནོག་གསུངས་ཏེ་ནི་དེ་ནི་ཁོང་མ་ནི་ད་ཕི་ལོག་པ་སྐྱོད་དེ་ན་དེ་ཁ་ནི་གོག་ཐལ་ཙོགས་སེ་ཐལ་བ་ཞིག་བསྣམས་ཏེ་སྦ་རག་ག་བསྣམས་སེ་ཁྱོངས་སེ་ནང་མཆོད་པ་བཤམས་སེ་ཡོད་མཁན་ཚང་མའི་ཁ་ཁྱེར་ཏེ་ན་འཇིག་རྟེན་ཆོས་བརྒྱད་དེ་ཁ་ལ་འདི་ལྟོས་ཟེར་ཏེ་མ་ནི་ཚང་མ་མ་ནི་དེ་ན་རང་ཁོ་རང་མ་ནི་ད་འཇིག་རྟེན་ཆོས་བརྒྱད་པོ་ཁྱེད་རང་མ་ནི་ཨི་ཙོགས་བསམ་པ་ཁུར་མཁན་པོ་ཨི་བོ་སྒོམ་ཞིག་ཟེར་ཏེ་པ་མ་ནི་ཚང་མ་མ་ནི་གཏོར་བཏང་འདུག་ལེ། གསུངས་པ་སང་ནི་རྟིང་ན་ཆུ་ཕུད་ཕུལ་ལེ་ཡོད་མཁན་མཆོད་པ་བཤམས་སེ་ཡོད་མཁན་ཚང་མ་མ་ནི་ཁམས་ལོག་ཅེས་སོང་སེ་གྱུར་ཏེ་ཡོད་མཁན་ཀྱག། ད་དེ་ཙོགས་སེ་ཁམས་ལོག་ཅེས་གྱུར་ཏེ་ཡོད་པ་སང་དེ་བོ་ཁྱེར་ཏེ་ན་ཕ་དམ་པ་སངས་རྒྱས་ཟེར་མཁན་ནི་དེ་ནི་ཀ་བོ་ཁྱེར་ཏེ་ན་མཁྱེན་ན་མཛད་ཀྱག་ཞུ་ར། མཁྱེན་ཏེ་ནང་དེ་ནི་དེ་བོ་ལུང་བསྟན་ན་མཛད་ཀྱག་ཀ་བོ། འོ་ད་འཇིག་རྟེན་ནི་ཁ་དེ་ནི་ད་མཆོད་པ་ཚང་མའི་སང་རྒྱལ་ཤོས་པོ་སུའི་མཆོད་པ་གྱུར་ཏེ་ཞུ་ན། དེ་ནི་ཁ་ཟུག་བཀའ་གདམས་པའི་དགེ་བཤེས་འབེན་ཟེར་མཁན་ནི་མཆོད་པ་བཤམས་མཁན་པོ་ཚང་མའི་སང་རྒྱལ་ཤོས་གྱུར་ཏེ་ཡོད་ཟེར་ཏེ་གསུངས་ཀྱག། ད་དོན་དག་པོ་ཅི་ནོག་ཞུ་ན། རྟིང་པོ་ན་ཁོང་འཇིག་རྟེན་ཆོས་བརྒྱད་དང་མ་ནི་མ་འབྲེལ་མཁན་ནི་ཐུགས་བསམ་བཟང་པོ་ཞིག་འཁོར་ཏེ་དྲང་པོ་ཞིག་གི་ལམ་ནས་ཁོང་སྐྱོད་པ་སང་འོ་ད་དེ་བོ་ཚང་མའི་སང་མ་ནི་རྒྱལ་ལ་གྱུར་ཀྱག་ཧ་ལ་ལེ། འོ་དེ་སྐྱོད་པ་བ་རི་ག་ང་དང་ད་སུ་དང་སུ་ཞིག་ཡིན་ན་ཨི་ཙོགས་འཇིག་རྟེན་ཆོས་བརྒྱད་དེ་ན་འབྲེལ་ཏེ་སོང་ད་ཅེས་ཅན་མ་འཇིགས་པ་ཆེན་མོ་ཏན་ཏན་ང་དང་ཡོད་དེ་ནོག་ལེ། འོ་ད་དེ་ཟུག་ཡིན་མཁན་པའི་རྗེས་སུ་ད་འཇིག་རྟེན་ཆོས་བརྒྱད་ཟེར་མཁན་པོ་ནི་མ་འཇིགས་སྣང་ཅན་ཡང་ཡིན་ཀྱག་ཞུ། དེ་ནས་ད་སྤྱི་ཡོངས་ནས་ང་དང་བྱང་ཆུབ་པའི་སེམས་ཉམས་ལེན་ན་མཉམ་པོ་མཛད་དགོས་ས་ནོག་གསུངས་ན་མཉམ་པོ། ད་དཔེར་ན་ང་དང་མ་མང་པོ་ཞིག་ཡོད་དེ་ནོག་ཧ་ལ་ལེ། འཇིག་རྟེན་ཆོས་བརྒྱད་དེ་ནང་ནས་རང་བསྟོད་ན་ཐད་ཅེས་སྨད་ན་མི་ཐད་ཅེས། དེ་ནས་ང་དང་དེ་ཚོ་མ་མང་པོ་ཡོད་ཀྱག་པ། ད་དེ་ཚང་མ་དཔེར་ན་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་གསུངས་སུ་འདུག་པ་ལེ། བདག་ལ་སྨོད་པ་གཞན་ཡོད་ན། བསྟོད་པར་བདག་དགར་ཅི་ཞིག་ཡོད། བདག་ལ་བསྟོད་པ་གཞན་ཡོད་ན། སྨད་པར་མི་དགར་ཅི་ཞིག་ཡོད་གསུངས་ཏེ། དམ་པ་རི་ཡང་ང་དང་པ་ཆོས་སྒྲུབ་པ་ཉམས་ལེན་མཛད་མཁན་ཅིག་ཡིན་ན་ཡང་ད་ཉེ་རང་མ་བསོད་བདེ་ཅན་ནོག། ཉེ་རང་མ་འཇིགས་སུ་འདུག་པས། ཉེ་རང་ཙོགས་མ་ནི་ཆོས་རྒྱལ་ལ་མཛད་མཁན་བུ་སྟག་མཛད་མཁན་དུ་མ་ནི་འཇིག་རྟེན་ན་མེད་འགྲོ་ཟེར་ཏེ་པ་ཕ་ལ་ཤེས་སུ་བསྟོད་སྒྲ་དང་ག་ན་ཡོང་ནོག་ལེ། བར་བར་རི་ག་ཡང་ང་དང་ཆོས་སི་ཡིན་འགྲོ་འཇིག་རྟེན་ནི་ལས་ཤིག་འགྲོ་ཅི་དང་ཅི་ཞིག་ཡིན་ན་དེ་བོ་ལ་ཁྱེར་ཏེ་ན། དེ་ནི་མ་ནི་ལས་བཟང་པོ་ཞིག་རྒྱལ་ལ་ཞིག་མཛད་ད་ཡོད་ན་ཡང་དེ་བོ་ལ་ང་དང་སྐྱོན་ཕིངས་ཏེ་མ་དྲ་དང་ག་ན་ཡོང་ནོག་ལེ། གསུངས་པ་སང་ནི་ད་ཨི་ཙོགས་སེ་ང་དང་བསྟོད་པ་ཞིག་བཏང་ན་མཉམ་པོ་ཧ་ལས་ཤེས་སེ་རང་མ་ནི་ནམ་མཁའ་ནས་ཕར་ཆ་ཆ་ཙོགས་སེ་མ་ནི་མང་པོ་ཞིག་ཆ་དགོས་ཤེས་མེད་པ། སུ་ཞིག་གིས་སྐྱོན་ཅིག་ཕིངས་ཏེ་མ་དྲ་ཙེག་ཙེག་བཏང་ན་མཉམ་པོ་ང་དང་ཚང་མའི་སང་མ་ནི་ཐུ་བ་ཞིག་སོང་སྟེ་ཐི་ལ་ཆ་དགོས་ཤེས་མེད་ད། ང་དང་ཅི་ཆོག་ག་རེ་དེ་ཧེ་སབ་ཅིག་ཁ་བོར་དགོས་ཤེས་མ་ཁག་ཆེན་མོ་ཅན་འདུག་དེ་གསུངས་པ་སང་དེ་ནི་མདང་ན་ང་དང་འཇིག་རྟེན་མགོ་སྙོམས་ཅོ་ཟེར་མཁན་པོ་དེ་ཟུག་ཞིག་ཁ་གསུང་བ་ཟེར་དེ་ཅི་འདུག་ལེ། ཅི་ཡ་ཞུ་ན་ད་ང་དང་ཁྱོད་རང་མ་ནི་མང་སང་སྐྱོན་ཕིངས་སེ་མ་དྲ་བཏང་མཁན་ཅིག་ཡོད་ན། དེ་ནས་དེ་བས་ཁྱོད་རང་མང་སང་ཐི་ལ་ཆ་དགོས་ཤེས་ཤིག་ན་སྐྱོ་མོ་ཚོར་དགོས་ཤེས་ཅི་རག་དེ་ནི་ཁྱོད་རང་བསྟོད་པ་བཏང་མཁན་ནང་འདུག་ག། ད་ཁྱོད་རང་བསྟོད་པ་བཏང་མཁན་ཅིག་ཡོད་ན་ཡང་མང་སང་ཁྱོད་རང་ཁ་ཐོག་ཆ་དགོས་ཤེས་ཤིག་ཐད་དགོས་ཤེས་ཅི་རག་ཁྱོད་རང་མ་དྲ་བཏང་མཁན་ནང་འདུག་ག། གསུངས་པ་ས་ནི་ཨི་ཚང་མའི་ནང་དེ་ནི་མ་ནི་ང་དང་ཧེ་སབ་ཅིག་ཁ་བོར་དགོས་ཤེས་མ་ཁག་ཆེན་མོ་ནོག་ཟེར་ཏེ་གསུངས་འདུག། ད་དེ་ན་ནང་ཆོས་སྒྲུབ་པ་ཉམས་ལེན་མཛད་མཁན་ཅིག་ཡིན་ན་ང་དང་མ་དགྲ་བཏང་མཁན་པོ་མ་ནི་ཕན་ཐོགས་ཆེན་མོ་གྱུར་ར་གསུངས་འདུག་བ་ལེ། རང་ཡང་སྐྱོན་མཛད་མཁན་པོ་སུ་ཞིག་གིས་ཕིངས་ཏེ། དེ་ནས་རང་སྐྱོན་པོ་སྟོན་ཏེ་དེ་བའི་ཁ་རང་། དེ་ནས་ག་ཟུག་མ་དགྲ་བཏང་ན་དེ་བའི་ཁ་ནས་རང་དགེ་བའི་སྐུལ་མ་འགྱུར་རེ་ཟེར་ཏེ་གསུངས་འདུག། བདེན་པ་ཡིན་ནོག་ལེ། ཡང་ང་དང་རང་ཡང་སྐྱོན་པོ་རང་མཐོང་ཅེས་མ་དགའ་སོན་རྒྱག་པ། དེ་ནས་མི་གཞན་མ་ནི་རང་སྐྱོན་པོ་མཐོང་རྒྱག་ཁ་ལ་ལེ། དཔེར་ན་ཁ་ཅིག་ད་ཁྱོད་རང་མང་སང་ཕོ་སོ་ཅོས་འདུག། ཁྱོད་རང་མང་སང་མ་ཤེས་ས་ཤེས་མདོག་བཏུམ་འདུག། དེ་ནས་ཁྱོད་རང་མང་སང་མ་ནས་ད་ཕོ་སོ་ཅན་ཚོར་འདུག་ཟེར་ན་ཡང་པོ་རང་ཕོ་སོ་ཚོར་མཁན་ནང་རང་མ་ཤེས་ཤེས་མདོག་གྱུར་མཁན་པོ་རང་རྒྱུས་ཆ་ཅེས་མ་དགའ་སོ་ཡིན་རྒྱག་ཁ་ལ་ལེ། འོ་དེ་སོང་པ་སང་ན་མི་གཞན་མ་ཞིག་གིས་དེ་ནི་ང་དང་ཟེར་ར་ན་མཉམ་པོ་རང་སང་ཨི་ཐུ་ཅོས་ཏེ་འོ་ད་བདེན་པའི་རང་ངའི་ཁ་ནས་ནོར་འཁྲུལ་ཅིག་ཆགས་ཏེ་ར་བསམ་ཁ་ནས་ཐུགས་བསམ་སལ་ན་མཉམ་པོ་དེ་ནི་དེ་བའི་ཁ་ནས་རང་ཡང་ནོར་འཁྲུལ་ཆགས་མཁན་པོ་ལ་ནི་ཏིང་འཛིན་མི་ཡོང་ཅེས་སི་ཕིའ་འགྱུར་བྱ་ཁྱོང་ཅེས་སི་ཕིའ་ཕན་ཐོགས་མ་ཆེན་མོ་སླེབས་པ་ཀྱང་ཧ་ལ་ལས། དེ་ནི་དེ་མ་ཚད་པའི་ད་ཉམས་ལེན་རྩ་བའི་རིགས་བཅོ་ན་མཉམ་པོ་དེ་ནས་སུ་ཞིག་གིས་འོ་ད་ཉེ་རང་མ་བསོད་བདེ་ཅན་ནི་ནོག་གོ་ཡིན། ཉེ་རང་མ་ནི་ཨི་ཙམ་ཉམས་ལེན་མ་ནི་ན་ཚ་མཐོན་པོ་མཛད་མཁན་འདུག་ཟེར་ཏེ་པ་དོ་དྲ་བཏང་ན་མཉམ་པོ། ད་དེ་འོ་ལ་ཡང་ང་དང་སྐྱོན་ཡོད་ཟེར་ཏེ་གསུངས་འདུག། ཆོས་ཉམས་ལེན་མཛད་མཁན་ཅིག་ན་ཅི་སྐྱོན་ཡོད་ཅུ་ན། ད་ང་དང་རང་ཡང་དྲན་པ་ནང་ཤེས་བཞིན་ཚང་མ། དེ་ནི་ཀ་བོ་ཁྱེད་དང་མེད་མཁན་ཆ་ཅེས་སི་སྐྱོན་ཡོད་ཟེར་ཅི་ཡ་ཅུ་ན། མང་སང་བསྟོད་མཁན་ཅིག་ཡོད་ན་དེ་ནི་དེ་བས་ཅི་ཟེར་མ་རང་ཕ་རེ་ཆ་ནོག་ལེ་ནམ་སྐྱིད་ལ། ཕ་རེ་སོང་པ་ས་ན་དེ་ནི་མ་ནི་རང་ཀ་ས་ན་སུ་ཁ་སྡུག་ཉན་ན་མ་ནོག་བ། འོ་ན་ཚོ་ཕ་ར་ཆ་ན་མཉམ་པོ་དེ་ནི་རང་སྐྱོན་ཡོད་མཁན་པོ་དྲན་པ་ནང་ཤེས་བཞིན་ནི་ཧ་གོ་ཐུབ་པའི་རྒྱག་པ་སོང་པ་རང་སྐྱོན་ཡོད་མཁན་པོ་དྲན་པ་ནང་ཤེས་བཞིན་གཉིས་ཀ་དེ་ནི་ཀ་བོ་སླེབས་མི་ཐུབ་ཅེས་སི་ཕི་ཡ་དེ་བསྟོད་སྒྲ་བཏང་མཁན་གུན་ནི་འོ་ད་ང་དང་དགག་སྐྱེལ་བཏང་ཅེས་དེ་དྲན་པ་ནང་ཤེས་བཞིན་ཡོང་ཅེས་སི་ཕི་ཡ་དགག་སྐྱེལ་བཏང་ཅེས་ལའང་སྐྱོན་ཡོད་དེ་ནོག། དེ་ཟུག་གི་ང་དང་འཇིགས་སྣང་ཡོད་དེ་ནོག་ཟེར་ཏེ་གསུངས་འདུག་བ། སོང་པ་ས་ནི། ད་ང་དང་སྐྱོན་ས་ལ་མཛད་མཁན་ཡོད་འགྲོ། ཡ་དེ་ནི་ང་དང་དེ་འོན་མ་ཆོག་ཤེས་ནི་ཆོས་ཉམས་ལེན་མཛད་མཁན་ན་མ་ཕན་ཐོགས་ཆེན་མོ་ཡིན་གྱི་ཁ་ལ་ལས། སྐྱོད་པ་སང་ད་ས་འཕགས་པ་དངུལ་ཆུ་ཐོགས་མེད་དེ་ལག་ལེན་སོ་བདུན་མའི་ནང་གསུངས་ཏེ་འདུག་བ་ལས། འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པ་བྱེད་ན་ཡང་། བྱམས་པའི་སེམས་ཀྱིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པ་རྒྱལ་སྲས་ལག་ལེན་ཡིན་གསུངས་ཏེ། སོང་པ་ས་ནི་མི་ཁ་ཅིག་གིས་རང་སྐྱོན་མ་ན་མི་སྣ་ཚོགས་ཤིག་དེ་ཡང་འཇིག་རྟེན་ན་མ་ནས་བཀྲམས་ཏེ་ཧ་ལ་ལས་དང་དེ་རིང་སྐྱོན་ཕིང་ཅེས་ལ་སླ་མོ་ཡིན་ནོག་ལེ། ང་དང་དྲ་རྒྱ་བརྒྱུད་དེ་ཡི་གེ་ཆུང་ངུ་ཅིག་བྲིས་ཏེ་ཕུལ་ཕུལ་བཏང་ན་འགྲིག་ཚར་དང་དེ་ནས་མ་ལ་འཇིག་རྟེན་ན་འཛམ་བུ་གླིང་ཡང་མཐོང་ཚར་ཏེ་ནོག། འོ་དོ་ཙོགས་ཤིག་བཅོས་ན་ཡང་དེ་ནས་དེ་འོ་ལ་དེ་ནས་སྡིག་པ་རེ་ཁོའང་མ་ནས་སྐྱིད་པོ་གོ་ཤེས་ཅན་ཅིག་ཡིན་ནོག་པ་བསམ་ཁ་ནས་ཐུགས་བསམ་སལ་ཏེ། འོ་ད་རུང་དེ་ནས་དེ་ང་དང་སྐྱོན་ཕིང་མཁན་ནི་མི་ཡ་སྐྱོན་ལ་དེ་ནས་སྐྱོན་ལན་མ་ནས་མེད་པ། འོ་ད་དེ་ནས་ཁོ་ཨ་ཁྱེད་དེ་ན། ཁོའི་ཡོན་ཏན་ཁོང་མ་ནི་སྐུ་ཡོན་ཆེན་མོ་ནོག། ཁོང་མ་བཀའ་དྲིན་ཆེན་མོ་ཡིན། ཁོང་ཉེ་རང་མ་ནི་ད་རུང་ཐུགས་རྗེ་ཆེ་མ་ནི་ཉེ་རང་ངའི་སྐྱོན་ཕིང་ཡང་མཛད་ཅེས་པོ་ལ་བཀའ་དྲིན་ཆེ་ཟེར་ཏེ་ཞུ་དགོས་ས་ཟེར་ཏེ་གསུངས་འདུག་ཨ། འོ་དེ་མེད་ན་དེ་ནི་ང་དང་སྐྱོན་ལ་གཅིག་ག་སྤེ་ར་ད་རུང་གཅིག་ཟེར་རིན་འདུག་ན་དེ་ནི་མ་ནི་ཚར་ཅེས་མེད་མཁན་འགྱུར་ར་ནོག་བ་ལེ། དཔེར་ན་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ས་སྟེང་ཐམས་ཅད་ཀོས་གཡོགས་ཀྱང་། དེ་དག་བསྐོར་བ་ག་ལ་ཉེ། ལག་མཐིལ་ཙམ་གྱིས་བསྐོར་བ་ནི། ས་སྟེང་ཐམས་ཅད་གཡོགས་དང་འདྲ་གསུངས་འདུག་ཨ། ག་ཟུག་ང་དང་ཨི་འཇིག་རྟེན་ནི་ས་ནས་པོ་ཚང་མ་ཚེར་མང་ཅན་ཡིན་ན་དེ་ཚེར་མང་ཚང་མ་མེད་མཁན་ཅོ་ཅེས་སི་ཕི་ཡ། རང་ཡང་སྐུ་བ་བཀབ་ཡིན་བསམ་ན་དེ་ནི་སྐུ་བ་བཀབ་ཉན་ཅེས་མ་ནི་མེད་ཀྱག། ད་དེ་ཚེར་མ་བོ་རང་མི་ཟུག་བསམ་ན་རང་རྐང་པའི་མཐིལ་ལ་དེ་ནི་པ་གུ་ལ་སྐུ་བ་རྒྱལ་ལ་ཞིག་བཀབ་ཐུབ་ན་ས་སྟེང་ཚང་མ་ག་རུ་ག་རུ་རང་ཆ་ནའང་དེ་རང་རྐང་པ་ཟུག་ག་མ་ནོག། དེ་ནི་ས་སྟེང་ཚང་མ་སྐུ་བ་བཀབ་ཀ་ནང་ཙོགས་ཡིན་ནོག་གསུངས་འདུག། གསུངས་པ་ས་ནི་ཕི་ལོག་ག་ང་དང་ཁག་ཆེན་མོ་མེན་པར་གཙོ་བོ་རང་ཁག་ཆེན་མོ་ཡིན་མཁན་རང་ཡི་སེམས་པོ་རང་སྲུང་དགོས་ཤེས་ཅན་ཡིན་མཁན་ནི་སྐོར་ལ་གསུང་བ་མཛད་དེ་ཅི་འདུག་བ་ལེ། འོ་དེ་སྐྱོད་པ་སང་ད་ང་དང་འཇིག་རྟེན་ཆོས་བརྒྱད་དེ་སྐྱོན་ནང་མ་འབྲེལ་མཁན་ཅིག་ང་དང་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། གསུངས་པ་སང་ད་ང་དང་དག་ས་འཇིག་རྟེན་ཆོས་བརྒྱད་ཁོ་རང་ཨེ་བཞག་སྟེ་དེ་ནི་མི་ཚེ་འདི་ན་འོ་ཁྱེད་དེ་ན་ཚེ་འདི་ཁོ་ནའི་དོན་དུ་གཉེར་བ་ཡིན་གསུངས་པ་མི་ཚེ་འདི་ན་འོ་ར་ཁ་ན་ང་དང་མགོ་ཐོན་ཅེས་ཤིག་གི་ཕི་ཡ་ཐུགས་བསམ་ས་ལ་མཛད་མཁན་བེ་བཞག་སྟེ་ཆོས་ཆོས་སུ་མ་སོང་བ་ཡིན་ནོག། བློ་ཆོས་སུ་མ་སོང་བ་ཡིན་ནོག་གསུང་བ་མཛད་དོ། ད་ཡུལ་ད་རེས་བཞུགས་མཁན་ཚོགས་ལ་ནོ་ང་དང་ཆོས་མཛད་མཁན་ནི་བླ་མ་དགེ་འདུན་ཅིག་ཡིན་འགྲོ། ཡ་དེ་ན་ཚོ་ང་དང་མི་སྐྱ་ཕོ་མོ་ཅིག་ཡིན་འགྲོ་སུ་དང་སུ་ཞིག་ཡིན་ན་ང་དང་མ་ཁག་ཆེན་ཡིན་ན་བའི་ཁ་ནས་ང་དང་རྒྱུས་མ་ཆ་མི་ཚེ་བུ་དེ་ལམ་ནོར་ཏེ་ཆ་མཁན་མ་ཡོད་དེ་ནོ་བ་ལེ། ད་ག་ཟུག་ཡང་ང་དང་ཡིན་དཔེར་ན་ལོ་རྒྱུས་ཤིག་གི་ནང་སྔན་མ་དེ་ནས་དེ་ཟུག་ཤང་ཡོང་དོ་ལེ། གཙང་དར་ནག་གི་ཟེར་མཁན་ནི་དེ་ནས་བླ་མ་ཞིག་ཡིན་ཀྱག་ཧ་ལ་ལེ། དེ་ནས་བླ་མ་ཁྱེད་དེ་ན་པད་མ་ནས་མི་ཤི་གསོན་ཚང་མའི་སྐོར་མ་མང་པོ་བསྡུས་ཀྱག། དེ་ནས་སྐོར་རེ་ནང་ནས་ཡང་དེ་ནས་མི་ཤི་ཁ་ནས་སྐོར། དེ་ནས་མི་རེ་རེ་གྲོང་ཐེབས་རེ་རེ་ཁ་དེ་ནས་མ་ནས་དེ་སྔན་མ་རྟ་བ་མ་རིན་ཆེན་ནས་ག་བར་རྟ་རེ་རེ་དེ་ནས་ང་དང་གཞོན་ལ་ཕུལ་ལ་ནོག་བཟོ་དེ་དེ་ཟུག་གི་པད་བླ་མ་སྐོར་བསྡུ་མཁན་ཅིག་ཡོད་མཁན་ཚོ་བ། དེ་ནས་ཁོང་ཁྱེད་དེ་ན་གྲོངས་ཚར་བའི་སྟིང་ནས། དེ་ནས་ང་དང་ཡམ་འབྲོག་ཡུམ་མཚོ་ཟེར་མཁན་ནི་ནང་ཉ་ཆེན་མོ་ཞིག་ག་སྐྱེས་ཀྱག་ཞུས་ཏེ་བླ་མའོ། སོང་པ་སང་ན་ད་དེ་བླ་མ་བོ་སྐྱེས་ཏེ་ཡོད་ས་བའི་ཁ་དེ་ནི་ང་དང་ད་སྒྲུབ་པ་ཉམས་ལེན་མཛད་མཁན་ཅིག་ཕེབས་མཁན་ཀྱག། ད་ནི་ཁོང་གི་ཁྱེད་དེ་ན་དེ་མཚོ་བོ་པད་མ་ནི་ཆུ་ཚང་མ་མེད་མཁན་ཆ་བཅུག་ཅེས་སི་དེ་ནི་ག་ཟུག་ཉམས་ལེན་ཅིག་ན་ཡང་ན་རྫུ་འཕྲུལ་ཅིག་ཙོགས་ཤིག་སྟན་ན་མཛད་དོ་ལེ། དེ་བོ་སྟན་པ་སང་ད་དེ་མཚོ་ཡི་ནང་ཁོ་ཁྱེད་དེ་ན་དེ་ནི་པད་ཉ་ཆེན་མོ་ཞིག་མགོ་ནས་མཇུག་ག་ད་མ་ནི་འགུལ་མ་ནི་མི་ཉན་མཁན་ནི་ཉ་ཆེན་མོ་ཞིག་སྐྱེས་ཏེ་ཡོད་མཁན་ཀྱག། ད་དེ་མཚོ་སྐམ་པ་སང་དེ་ན། དེ་ནས་དེ་ཉ་བོ་ད་སུ་ནོག་ཟེར་ཏེ་དེ་ཅི་ནོག་ཟེར་ན་མཉམ་པོ་གཙང་དར་ནག་བླ་མ་ཟེར་མཁན་པོ་ཡིན་མཁན་པོ་ལ་ཐུགས་རྒྱུས་སྐྱོད་ཀྱག་ཧ་ལ་ལེ། ད་དེ་ཙོགས་སུ་ཐུགས་རྒྱུས་སྐྱོད་པ་མ་ཚད་དེ་ཉ་ཆེན་མོ་བོ་ལ་དེ་ནི་མ་ནི་ད་སེམས་ཅན་མ་འབུ་སྲིན་ཆ་ཆུན་མ་མང་པོ་ཞིག་གི་ཐ་དོ་ཐ་མ་སྟེང་གཡོག་ཚང་མ་ནི་གཟན་ཅིག་ནང་དེ་ནི་བིང་ཕུ་སྟེ་སུ་སུ་ཀ་ནི་དེ་ན་ཚང་ཅོ་སེན་ཅིག་ནང་འདུག་སྟེ་ཡོད་མཁན་ཅིག། ད་དེ་བོ་དེ་ནི་ཅི་ནོག་ཟེར་ཏེ་བཀའ་འདྲི་ཞུ་ན་མཉམ་པོ་དེ་ནི་ཁོང་ད་མགོ་མ་གསོན་པོ་ཡོད་དེ་ན་སྐབས་ལ་དེ་ནི་མི་ཤི་གསོན་མང་པོའི་སྐོར་བསྡུས་ཏེ། འོ་ད་དེ་ན་ན་མི་ཤི་ཁ་ནས་གཤིན་པོའི་དེ་ནི་སྐོར་མ་མང་པོ་བསྡུས་ཏེ་དེ་ནི་དེ་བོ་ལ་སྐོར་སྦྱོང་རྒྱལ་ལ་ཅོ་མ་ཐུབ་མཁན་པོའི་རྒྱུ་མཚན་ལ་བརྟེན་ཏེ་གཙང་དར་ནག་བླ་མ་ཁྱེད་དེ་ན་འོ་ད་དེ་ནི་ཅི་ཞུ་བར་ད། ཡམ་འབྲོག་ཡོངས་རྫོགས་ཟེར་མཁན་མེད་ན་མཚོ་ཡི་ནང་སྐྱེ་བ་ལེན་ཏེ་ནོག། ཉ་ཆེན་མོ་ཞིག་ཡིན་ནོག་ཟེར་ཏེ་གསུངས་ཀྱག། ད་གསུངས་པ་སང་ན་ང་དང་ད་གྲྭ་པ་བླ་མ་དགེ་འདུན་པ་ཞིག་ཡིན་ན་ཡང་དེ་ནི་ཤི་གསོན་ནི་སྐོར་ཚང་མ་སྐོར་སྦྱོང་རྒྱལ་ལ་མཛད་དགོས་ཤེས་སང་མ་ཁག་ཆེན་མོ་ཡིན་ཀྱག་ཧ་ལ་ལེ། འོ་ད་དེ་བོ་ཡིན་ནོག། གཅིག། གཉིས་པ་ནི་དེ་ནི་སྐོར་ཟེར་མཁན་པོ་ད་གྲྭ་པ་བླ་མ་གཅིག་པོ་ཞིག་མིན་པ། མདང་དེ་རིང་ང་དང་དྲང་པོ་བཤད་ན་ང་དང་ཅི་ཆོག་ག་རེ་རྒྱལ་ཁབ་པའི་གཞུང་དང་འབྲེལ་ཡོད་མཁན་ནི་པེ་ནེ་མང་པོ་ཟ་མཁན་ཡོད་ན། དེ་ནི་དེ་བོ་ལ་སྐོར་མ་ཆེན་མོ་ཞིག་ཏན་ཏན་ཡོངས་ཏེ་ནོག་པ། ཅི་ཡ་ཞུ་ན་ང་དང་གཞུང་ངི་ལས་སྣ་ཞིག་ཐོབ་སྟེ་ཡོད་ན་གཞུང་ངི་ལས་སྣ་བོ་ལ་དཔེར་ན་ང་དང་སློབ་གྲྭ་ཁང་གི་དགེ་རྒན་ཅིག་ཙོགས་ཤིག་ཡིན་འགྲོ། ཡ་དེ་ན་གཙོ་བོ་ང་དང་སྨན་པའི་ལས་ཅོ་མཁན་ཅིག་ཡིན་འགྲོ། གཞུང་ངི་ལས་སྣ་ཅི་དང་ཅི་ཞིག་ཐོབ་སྟེ་ཡོད་ནའང་ཐོབ་སྟེ་ཡོད་མཁན་ནང་བཞིན་ནི་གཞུང་ངི་ལས་སྣ་བོ་ང་དང་རྒྱལ་ལ་ཅོས་ཏེ་དེ་བོ་ལ་ཅི་ཆོག་ག་རེ་ད། རང་རང་སོ་སོའི་ངོས་ནས་ལྷག་བསམ་རྣམ་དག་གི་ཐོག་ནས་ཞབས་ཕྱི་རྒྱལ་ལ་ཞུ་མ་ཐུབ་ན་སྐོར་སང་སྟེ་ནོག་ལེ། གཞུང་གི་སྐོར་སང་སྟེ་ནོག། དེ་ནི་གཞུང་གི་སྐོར་སྦྱོང་པོ་ཅོ་མ་ཐུབ་པ་ཡིན་ནོག། གཞུང་གི་སྐོར་སྦྱོང་ཅོ་མ་ཐུབ་ན་དེ་ནི་ཁོ་སྐོར་ཟེར་མཁན་པོ་གྲྭ་པ་བླ་མ་གཅིག་པོ་མིན་པ། དེ་ནི་མི་སྐྱ་ཡིན་ནའང་ཡོང་ཆ་ཡིན་ནོག། གོ་མེ་ནས་ཇོབ་ཡོད་མཁན་ཀུན་ལའང་དེ་ནི་ང་དང་སྐོར་མ་ཆེན་མོ་ཞིག་ཏན་ཏན་ན་བསགས་ཅི་ཡོད་དེ་ནོག། སོང་པ་སང་ན་ཨི་ཀུན་དེ་ནི་ང་དང་ཞག་རེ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 ་ནང་ཁོ་ང་དང་མི་ཚེ་བདག་འཛིན་མི་ཚེ་བ་བསམ་པ་དང་ཚེ་དེ་རིང་ང་རྫུན་ཅིག་བཏང་ན་འགྲིག་ཅེས་རག་པ། དེ་རིང་ངས་མགོ་སྐོར་ཅིག་བཏང་ན་འགྲིག་ཅེས་རག་པ། དེ་རིང་ང་ལས་ཁག་ཆེན་མོ་ཡིན་བིངས་པ་ཟེར་ཏེ་གཞུང་གི་ལས་པོ་མ་ཅོ་བ། དེ་རིང་ང་ཆུ་ཊི་ཐོབ་ཟེར་ཏེ་འདུག་ག་འགྲོ་པ་ཡིན་ན་ཡང་ཕུགས་ལ་བསམ་བློ་བཏང་ན་དེ་ནི་དེ་རིང་ངའི་ཆུ་ཊི་བའི་བཞག་སྟེ་དེ་རིང་ངའི་བདག་འཛིན་ཡིན་ན་སྐབས་ན་ཐུགས་བསམ་པོ་སལ་མཁན་བའི་བཞག་སྟེ་མ་འོངས་པ་དེ་རིང་ང་དང་རང་དེ་རིང་ག་ཟུག་གནོད་བྱེད་དེ་ནི་ལས་ཆེན་མོ་ཞིག་བསགས་ཀྱང་དཀའ་བོ་ཁྱེད་ན་དེ་རིང་ངི་ཀ་ལས་པེ་ནེ་བོ་རང་ཐོབ་པ་ཀྱང་པ་ཡིན་ནའང་དེ་པེ་ནེ་ཀ་ལས་ཚད་འཇལ་བྱེད་བྱས་ནས་ཞབས་ཕྱི་བོ་འགྲོང་ཐུབ་པ་མེད་ཀྱང་ཞབས་ཏོག་པོ་ཞུ་ཐུབ་པ་མེད་ཀྱང་ཧ་ལ་ལེ། འོ་དེ་བའི་བཞག་སྟེ་ད་སྐོར་སྦྱོང་སྦྱོང་ཐུབ་པ་མེད་ཀྱང་སྐོར་སྦྱོང་ཅོ་ཐུབ་པ་མེད་ཀྱང་། དེ་སོང་པ་སང་ནས་སྐོར་སྦྱོང་ཟེར་མཁན་པོ་དེ་ནི་ང་དང་མི་སྐྱ་ཡིན་འགྲོ་གྲྭ་པ་བླ་མ་ཡིན་འགྲོ་སུ་ཚང་མའི་ཕི་ཡ་མ་ཁག་ཆེན་མོ་ཞིག་འདུག་བ་ལེ། འོ་དེ་ཙོགས་སུ་ད་ང་དང་འཇིག་རྟེན་ཆོས་བརྒྱད་དེ་ནང་ཀྱང་འབྲེལ་ཏེ་འདུག་པ་སང་ཆོས་ཆོས་སུ་མ་འགྲོ་བ་ཡིན་ནོ་ཟེར་ཏེ་གསུངས་ཏེ་ནོག། དེ་སྐྱོད་པ་སང་ད་ཆོས་ཆོས་སུ་མི་འགྲོ་བའི་སྐྱོན་པོ་ད་དེ་རིང་ངས་ནས་ཁ་ནས་གསུངས་ཚར་ཏེ་ནོག། ད་ཐོ་རེ་ནས་ཕན་ལ་དེ་རིང་ང་དང་དེ་བའི་སྐྱོན་པོ་ངོས་འཛིན་བཅོས་ཏེ་ད་ཆོས་ཆོས་སུ་འགྲོ་ཤེས་སི་ཕི་ཡ་ཅི་ཅོ་གོས་སེ་གསུངས་ཏེ་ཡོད་མཁན་ནི་སྐོར་ལ་གསུངས་ཏེ་ཡོང་ནོག་ཞུ། འོ་ད་དེ་རིང་གི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།